ສະບາຍດີ, ດຽວນີ້ກະ 4 ໂມງຕອນສວຍ. ມື້ນີ້ກະໄດ້ອອກມານຳ ໄອ້ກີ້ມໍລະກົດ. ເປັນຈັ່ງໃດອ້າຍ? ສະບາຍດີ ສະບາຍດີ. ໂອ້ຍ ມື້ນີ້ດີໃຈໄດ້ມາຮ່ວມງານກັບຄົນບ້ານນອກອີກ. ມີນັດ. ມື້ນີ້ເຮົາຊິພາກັນອອກມາກິນເຂົ້າສວຍເນາະ ຢູ່ໃນເມືອງເຟຣສໂນເດີ. ອັນນີ້ກະຊິຢູ່ແຖວຖະໜົນເຟີສກັບອໍລີບເນາະ. ແມ່ນ. ມັນມີຫຼາຍຮ້ານອາຫານ ຮ້ານ ຕົວນັ້ນຮ້ານບີເຄເກົ່າ ຕົວນັ້ນ ຮ້ານບີເຄເກົ່າເນາະ ແຕ່ວ່າປິດໄປແລ້ວເນາະ. ເຫັນປ້າຍເພິ່ນບໍ່ ເພິ່ນຊິເປີດ. ໄອ້ເຈມຕົວນັ້ນນະ. ໂອ້ຍ ຜູ້ບ່າວຕົວນີ້. ສະບາຍດີອ້າຍ. ມາກິນເຂົ້ານຳກັນບໍ່ນີ້? ຈັ່ງວ່າຊິໄປເຫັນນີ້. ຜູ້ບ່າວເຟຣສໂນ ເຟຣສໂນ. ເອົາ ບ່າວ ນັ້ນ ມີຄົນຈູບມາອີກ. ເອົ້າ ໃຫ້ຈູບ. ໂອ້ ໃຫ້ຈູບ. ດຽວເຈີກັນ. ມາ ລົງມາກິນເຂົ້ານຳກັນເລີຍເດີ. ໂອເຄ. ໂອ້ ຂີ່ລົດງາມເວີຍ. ບໍ່ໄດ້ຊວນໄອ້ເຈມໄປກິນເຂົ້ານຳເນາະ. ບອກເຂົາແລ້ວ ເພິ່ນວ່າບາງເທື່ອຊິລົງມາ. ອັນນີ້ແມ່ນ ຊິມາກິນຮ້ານໃດນີ້ນະ? ໄທ ໂອ້ ໄທມີອັບ. ນີ້ກະຊິເປັນແບບອາຫານໄທເນາະ ອາຫານລາວນຳບໍ? ໄດ້ຍິນວ່າຮ້ານອາຫານເພິ່ນແມ່ນຄົນໄທເປີດນະ. ໂອ້ ຕາມການແນະນຳຂອງນ້ອງສາວຄົນໜຶ່ງ ລອງມາຊີມເບິ່ງວ່າຊັ້ນ ວ່າລົດຊາດຊິເປັນຈັ່ງໃດ. ເພາະວ່າແຕ່ກ່ອນນະ ຕາມຄຳແນະນຳ ຄຳບອກເລົ່າຫຼາຍຄົນບອກວ່າ ປ່ຽນໂອເນີມາຫຼາຍຄົນແລ້ວ. ອັນພີ່ນ້ອງຜູ້ໃດເຄີຍມາກິນແຕ່ກ່ອນ ຮ້ານໄອ້ສັນຄົມນັ້ນນະ. ແຕ່ວ່າດຽວນີ້ບໍ່ຮູ້ວ່າເຈົ້າໂອເນີເພິ່ນ. ຂ້ອຍກໍເຄີຍມາກິນແລ້ວຮ້ານນີ້. ແມ່ນບໍ່? ເປັນຈັ່ງໃດອາຫານ? ໂອເນີເກົ່າບໍ່ ຫຼືໂອເນີໃໝ່? ໂອເນີໃໝ່ເຄີຍມາກິນເທື່ອໜຶ່ງ. ອັນຮ້ານນີ້ແຫຼະ ເຄີຍມາກິນເທື່ອໜຶ່ງ. ໂອເຄຢູ່ບໍ່ລະ? ໂອເຄ ໂອເຄໄດ໋. ຄັນໂອເຄກໍເຂົ້າໄປລອງເບິ່ງໃໝ່ອີກບໍ່? ປີໃດມາກິນ? ຮະ? ປີໃດ? ອັນນີ້ກໍເດືອນ ໂອ້ຍ ປີກາຍນີ້. ເພາະວ່າຂ້ອຍ ກ່ອນເມືອລາວວ່າຊັ້ນຊະ. ກ່ອນຊິເມືອລາວພຸ້ນລະ. ໄປເນາະ. ໂອເຄ ໄປ. ມື້ນີ້ຄົນບ້ານນອກຊິພາມາ ຫຼືວ່າຊິວ່າຈັ່ງໃດດີ? ໄອ້ເມັງຕົວຫັ້ນ ແມ່ນບໍ່? ໄອ້ເມັງແທ້ ໆ. ບໍ່ແມ່ນ. ແມ່ນແທ້ ຫຼືບໍ່ແມ່ນວະ? ໂອ້ ມື້ນີ້ຊິພາກັນມາກິນເຂົ້າກັບຄົນບ້ານນອກ. ອາຫານທີ່ເປັນຊິກເນເຈີຢູ່ຮ້ານນີ້ ແຕ່ກ່ອນໆມາກິນນະແມ່ນຫຍັງ? ຫຶ? ແມ່ນຫຍັງ ອາຫານທີ່ແຊບທີ່ສຸດທີ່ເຈົ້າເຄີຍມາກິນແຕ່ກີ້? ບໍ່ໄດ້ລອງເບິດຂ້ອຍ. ມີແຕ່ກິນເຂົ້າໜຽວກັບອັນໄກ່ຫຍັງທຳມະດາລະ. ນີ້ເດ້ເນາະ. ອີຫຍັງແດ່ມາຈັດ ມາ ເອົາມາເບິ່ງ ຊີມເບິ່ງ. ແຖວນີ້ກໍມີຫຼາຍຮ້ານເນາະ. ໄປ ເຊີນ ເຊີນວ່າຊັ້ນ. ຮັລໂຫຼ ສະບາຍດີ. ຂໍ ສະບາຍດີ. ສະຫວັດດີຄັບ ສະຫວັດດີຄັບ ເຊີນນັ່ງ ເຊີນນັ່ງຄັບ. ອໍ ໂອເຄ ຊິຂໍອັນນ່າ ອະນຸຍາດເພິ່ນລະບໍ່? ເຮົາຖ່າຍວິດີໂອໄດ້ບໍ່? ຊິພາກັນມາກິນເຂົ້າ ຂໍອະນຸຍາດຖ່າຍວິດີໂອໄດ້ບໍ່? ໄດ້ຄັບ ໄດ້ຄັບ ຕາມສະບາຍ. ອໍ ໂອເຄ ໂອເຄ. ໄດ້ຄັບ. ເອົາຫຍັງກ່ອນ? ຮະ? ເອົາຕົວໃດກ່ອນ? ໂອ້ ຂ້ອຍກໍເປັນຄົນບໍ່ກິນຫຼາຍຢູ່ແລ້ວຂ້ອຍນະ. ເບິ່ງເດີ. ໂຕເດັດໆສຸດຢູ່ຫັ້ນແມ່ນອີຫຍັງແຫຼະອ້າຍ? ແລະ ໂຕອັນນ່າ ເປັນຊິກເນເຈີຂອງຮ້ານເລີຍ ຊິກເນເຈີບໍ? ລູກຄ້າມັກມາແລ້ວຕ້ອງໄດ້ອໍເດີເປັນປະຈຳ. ອີຫຍັງຂາຍດີ ຂາຍອັນ best seller ແມ່ນຫຍັງ? ມັນກໍໄດ້ຂາຍເບິດທຸກຢ່າງ. ຂາຍເບິດທຸກຢ່າງເນາະ. ຄັນຊິເວົ້າລະ ຜັດໄທກໍຂອງເດັ່ນ ມັນເປັນບາງມື້ ຄັນມື້ໃດເຂົາເຈົ້າສະຕາດກິນຜັດໄທກໍຜັດໄທເບິດມື້. ຄັນກິນຂາໝູກໍຂາໝູເບິດມື້ ເປັນຈັ່ງຊີ້ນະ. ໂອ້ ຄັນຜູ້ໃດສະຕາດແນວໃດຕອນເຊົ້າແລ້ວ ມັນຢາກຕາມໆກັນໄປ ບາງມື້ກໍເຂົ້າມັນໄກ່. ເຮົາເວົ້າບໍ່ໄດ້ວ່າ ວ່າຕົວໃດຊິ ຜັດຂີ້ເມົາກໍໄອ້ເດັ່ນຄືກັນ. ໂອ້ ໂອເຄ. ສົ້ມຕຳ ລາບ ສົ້ມຕຳກໍແຊບ. ເປັນຊຸບກໍດີ. ກໍ ສົ້ມຕຳກໍແຊບ. ມົ້ງກໍຊອບ ມົ້ງກໍຊອບ. ໂອ້ ລາບເນີ້ຍ ມົ້ງນີ້ອອກໄປຊຸດໃຫຍ່ ມົ້ງກິນລາບກັບ ກິນລາບກັບຕົ້ມເຄື່ອງໃນ. ລາບດິບ ບໍ່? ລາບ ຂົມໆ ນີ້ຫວາ? ລາບຂົມ ດິບສຸກ ສຸກດິບ ດິບເຮົາກໍເຮັດໄດ້. ຖ້າວ່າລູກຄ້າບອກວ່າ ໂອ້ ຢາກກິນດິບ ຂົມໆ ແດ່ເດີ ໂອເຄ. ມັນແລ້ວແຕ່ລູກຄ້າຢາກສັ່ງ ບາງເທື່ອຢາກກິນລາດໜ້າຈັ່ງຊີ້ ເຮົາບໍ່ມີ ເຮົາເຮັດໃຫ້. ລາດໜ້າ ທຸກຢ່າງຢູ່ໃນນີ້ແຫຼະ ວ່າຊັ້ນໆ ເນາະ. ບາງເທື່ອໄອ້ຢາກກິນແກງກະຫຼີ່ ບໍ່ມີຢູ່ໃນຫັ້ນ ໂອເຄ ເຄີຣີ ເຮົາເຮັດໃຫ້ເນາະ. ໂອ້ ເຄີຣີເປັນຕາແຊບຢູ່. ມີເຄີຣີອີ່ຫຍັງແດ່? ອັນນ່າ ເຮົາສາມາດເຮັດໄດ້ເຄີຣີເຫຼືອງ ເຄີຣີແດງ ເຄີຣີຂຽວ. ໂອ້ ມັນກໍເປັນ yellow curry green ແກງຂຽວຫວານ ແກງແດງ ໄປຊັ້ນນະເນາະ. ແລ້ວແຕ່ຜູ້ມັກ ຄົນອາເມລິກາເຂົາເຈົ້າເຂົ້າມາແລ້ວເຂົາເຈົ້າມາສັ່ງ. ເຮົາສາມາດເຮັດໃຫ້ໄດ້. ຄົນຂາວຊອບກິນ ຄົນເອເຊຍກໍລາບ ຄົນມົ້ງກໍລາບ ຕົ້ມເຄື່ອງໃນ ແລ້ວກໍພວກອັນນີ້ແຫຼະ ສົ້ມຕຳ ສົ້ມຕຳ popular ຕຳບັກຫຸ່ງ ຕຳບັກຫຸ່ງລາວ ຕຳບັກຫຸ່ງໄທ ໄປຊັ້ນນະ. ສະແດງວ່າລູກຄ້ານີ້ເອົາທັງຄົນອາເມລິກາ ຄົນເອເຊຍ ເຮົາກໍມາເບິດ. ແມ່ນ ມາໝົດ ເຮົາເລືອກໄມ່ໄດ້ ເພາະວ່າລູກຄ້າເນາະ ເຮົາຕ້ອງເອົາ. ເປີດຈັກໂມງນີ້ ແຕ່ລະມື້? ເປີດ 10 ໂມງຮອດ 7 ໂມງແລງ. ຮອດ 7 ໂມງແລງ. ພະຍາຍາມຢູ່ຮອດ 7 ໂມງແລງ. ທຸກມື້ເນາະ? ວັນເສົາວັນອາທິດເຮົາປິດ. ໂອ້ ເສົາອາທິດປິດ. ແມ່ນ. ໂອເຄ. ເສົາອາທິດປິດ. ເມື່ອຍ. ມີທັງ ເຮົາມາ ກິນຢູ່ໃນນີ້ ແລ້ວກໍ to go ພ້ອມແມ່ນບໍ່? ແມ່ນ to go ສ່ວນຫຼາຍເປັນ to go. ກິນໄມ່ໝົດເຂົາກໍ to go ເຂົາຫໍ່. ໂອ້ ບາງທີກໍສັ່ງອໍເດີ ຄົນໂທເຂົ້າມາສັ່ງຫຼາຍ. ເອົາຫຍັງເຮົາ? ກໍດຳເນາະ ຈະເອົາ Thai tea ເນາະ ດຽວເສີບ Thai tea ກ່ອນນະ. ອໍ ຈະ Thai iced coffee Thai iced tea ໄມ່ມີເບຍ ຮ້ານນີ້ໄມ່ເສີບເບຍ ໄມ່ມີ license. ເອົານ້ຳມະພ້າວບໍ່? ນ້ຳມະພ້າວບໍ່? ເນາະ ເອົານ້ຳມະພ້າວເນາະ. ມະພ້າວ ມະພ້າວສົດ coconut ຍັງ coconut ມະພ້າວສົດນີ້ ໂອ້ຍ ມະພ້າວສົດກໍມີ ສົດກໍມີ ມະພ້າວເປັນລູກກໍມີ. ເອົາເປັນລູກເນາະ ເປັນລູກນະ. ໂອເຄ. ຊິກິນແຂ່ງຄົນເມືອກິນບັກພ້າວຢູ່ເມືອງລາວ ເພິ່ນຫາກໍມາແຕ່ເມືອງລາວ. ໂອ້ ແມ່ນຫວາ? ຢູ່ແຖວໃດເມືອງລາວ ຢູ່ແຖວໃດ? ຢູ່ໄປເບິດ ໄປເບິດເລີຍເນາະ. ຢູ່ນຳໂຮເທວແຫຼະ ຢູ່ໄປແຕ່ລະບ່ອນ ແຕ່ລະບ່ອນ. ອັນນີ້ແມ່ນພີ່ສັກເນາະ ຊື່ ຄັບຜົມ ອັນເອື້ອຍນີ້ແມ່ນຊື່ຫຍັງເກາະ? ຊື່ນ້ອຍກໍໄດ້ ເອື້ອຍນ້ອຍ ແພັດກໍໄດ້. ພີ່ສັກ ເອື້ອຍນ້ອຍ ເປັນຮ້ານໄທ ໄທມີອັບ ໄທມີອັບ. ມື້ນີ້ພວກເຮົາຊິຊີມນ້ຳໝາກພ້າວເນາະ ກ່ອນ ເຢັນໆ ແລ້ວກະເອົາຕົວໃດ ເອົາຕົວໃດ ເອົາ ພີ່ສັກບອກວ່າ ອັນເອື້ອຍນ້ອຍບອກວ່າແຊບທຸກເມນູ. ແຊບທຸກເມນູເນາະ. ຫ່ວຍ ເອົາ ຄົນບ້ານນອກກໍບໍ່ບອກຂ້ອຍແດ່ ຂ້ອຍປີ້ນລົງ. ມີຫຍັງທີ່ເຈົ້າຢາກຊີມ? ໂອ້ ກະມີ ເຈົ້າຄິດຢາກອີ່ຫຍັງມື້ນີ້ຊັ້ນນະເຈົ້າ? ມີແນວໜຶ່ງທີ່ຂ້ອຍບໍ່ເຄີຍກິນຈັກເທື່ອ ພາແຕ່ເກີດ. ແມ່ນອີ່ຫຍັງ? ຂ້າວຂາໝູນີ້ບໍ່ເຄີຍກິນຈັກເທື່ອໃດ. ຂ້າວຂາໝູນີ້ນະ. ແຊບນະ ຂ້າວຂາໝູສູດໃໝ່ນະ. ລົດຊາດມັນເປັນຈັ່ງໃດ? ໄຂ່ເຮົາໄມ່ມີ ໄມ່ໃຊ່ໄຂ່ຕົ້ມນະ ເຮົາໃຊ້ໄຂ່ດາວ. ຂ້າວຂາໝູ. ຂາໝູ. ທຳມະດາເຂົາເຈົ້າໃສ່ໄຂ່ຕົ້ມເນາະ ຕົ້ມລົງໄປ ແລ້ວຖ້າວ່າຄັນເຮົາເຮັດແລ້ວມັນເບິດມື້ ຕົ້ມຢູ່ຫັ້ນເບິດມື້ ແລ້ວໄຂ່ມັນຈະແຂງ. ລູກຄ້າກໍເລີຍ complain ເຮົາກໍເລີຍມາປ່ຽນເປັນໃສ່ໄຂ່ດາວແທນ. ແບບທີ່ວ່າລູກຄ້າຈະໄດ້ກິນສົດໆ. ອ້າວ ມັນ ຂ້າວຂາໝູມັນກ່ຽວກັບໄຂ່ຊັ້ນບໍ? ມີໄຂ່ ຕ້ອງມີໄຂ່ນຳໃດ. ມີໄຂ່ນຳ. ແມ່ນ ເຈົ້າຖາມແບບບ້ານນອກ ບ້ານນອກ ຄົນບໍ່ເຄີຍກິນເດ້. ຂ້ອຍເຄີຍກິນຢູ່ລາວຫຼາຍເທື່ອ ເຂົ້າຂາໝູ. ແມ່ນບໍ່? ຄ້າຍໆຄືກັນກັບຕົ້ມຫິມ ແຕ່ວ່າອັນນີ້ເຮົາໃສ່ອັນນ່າ ຜັກກາດດອງ. ແມ່ນ. ມັນມີຜັກກາດດອງຢູ່ໃນຫັ້ນ. ເບິ່ງ ຄັນຊັ້ນນະ ຄັນວ່າມີຜັກກາດດອງ ມີອັນນັ້ນ ມີເຂົ້າຂາໝູຢູ່ນີ້ ແລ້ວກະມີອັນນີ້ແມ່ນເຝີເນາະ. ເຈົ້າ. ຕົວນີ້ເຂົ້າຜັດເນາະ. ເຂົ້າຜັດ. ຜັດຂີ້ເມົາກະມີເດ້ ຜັດຊີອິ້ວກະມີ. ຂ້ອຍເຫັນແຕ່ເຂົ້າຂາໝູນີ້ແຫຼະ. ຜັດກະເພົາສູດນີ້ນະ ສຸດຍອດເລີຍເນຍ. ສູດກະເພົາສຸດຍອດເລີຍນະ. ໄກ່ ໝູ ຊີ້ນ. ກະເພົາໝູເນຍອະລ່ອຍ. ບໍ່ເດີ ຊິເວົ້າແບບບ້ານນອກສູ່ອັນເອື້ອຍນ້ອຍຟັງເດີ. ເຂົ້າຂາໝູນີ້ຂ້ອຍກໍບໍ່ເຄີຍກິນຈັກເທື່ອ. ເຈົ້າ. ຂອງງ່າຍໆນີ້ ຜັດກະເພົານີ້ ກະເພົາ ກິນບໍ່ເຄີຍກິນຈັກເທື່ອ. ອ້າວ ຢູ່ໃນມາແມ່ນໃຜກິນຜັດກະເພົາ? ກໍໄປຮ້ານ ແຕ່ລະຮ້ານແຕ່ລະເທື່ອກໍໄປກິນເຂົ້າປຸ້ນແມ່ນບໍ່? ເປັນເຝີ ລາບເທົ່ານັ້ນແຫຼະ. ລາຕີນີ້ຜັດກະເພົາກ່ອນ. ເວົ້າໄປເວົ້າມາອາຍເພິ່ນເວີຍ. ອີ່ຫຼີໄດ໋ ຂ້ອຍບໍ່ເຄີຍກິນຈັກເທື່ອຜັດກະເພົາ. ລອງເບິ່ງ ລອງເບິ່ງ ລອງເບິ່ງ. ຕຳບັກຫຸ່ງລອງບໍ່? ຕຳບັກຫຸ່ງ ຮ້ານນີ້ ເລຍສົບ ໂອເຄເດ້. ສົ້ມຕຳ. ຊິລອງເຂົ້າ ມະນາວມາຂາຍສວນ. ເຂົ້າຂາໝູເນາະ. ເນາະ. ໂອເຄ. ຄົນບ້ານນອກເອົາຫຍັງ? ຂ້ອຍນີ້ຕ້ອງເອົາ ອັນນີ້ຂ້ອຍກິນປະຈຳຢູ່ແລ້ວ. ກິນ ເມື່ອຢູ່ລາວນະ ກະເພົາກໍເຄີຍກິນຫຼາຍເທື່ອແລ້ວ ອັນຢູ່ລາວ. ອາຫານພວກນີ້ສ່ວນຫຼາຍຢູ່ລາວເຮົາກໍໄດ້ກິນເບິດລະ. ລອງມາເບິດແລ້ວວ່າ ລາວກັບໄທ. ແມ່ນ ແມ່ນ. ເບສິກ. ແລ້ວກໍຢາກລອງເບິ່ງອັນເຄີຣີເພິ່ນເນາະ. ເຄີຣີ. ເຄີຣີບໍ່? ແກງຂຽວຫວານບໍ່? ຂຽວບໍ່ ຫຼືວ່າແດງ? ແດງ. ແດງຫັ້ນລະ. ແດງເນາະ. ຕົວນີ້ ເປັນ chicken curry ບໍ່? ໄກ່. ໂອເຄ ໂອເຄ yeah good ເພາະວ່າຂ້ອຍກໍມັກກິນໄກ່. ໂອເຄ. ຕາກ້ອງເອົາຫຍັງ? ມືກ້ອງ. ມາ ຕາກ້ອງມານັ່ງນີ້. ມາ ມາ ມາ. ມານັ່ງ. ດຽວເອົາບັກພ້າວໜ່ວຍເນາະ. ບັກພ້າວໜ່ວຍ. ອໍ ໂອເຄ. ໃຫ້ພ້າວໜ່ວຍສາມເລີຍ. ໂອເຄ ເອົາຫຍັງອີກບໍ່ເນາະ? ແລ້ວກໍເອົາອັນນັ້ນ ມືກ້ອງເດ ເອົາຫຍັງຊັ້ນ? ຕາກ້ອງເພິ່ນຊິກິນຫຍັງບຸນີ້ ອາຫານເພິ່ນ? ເຂົ້າປຽກ. ເຂົ້າປຽກ ເຂົ້າ ປຽກ. ໂອ້ ທາງນີ້ກໍຢາກກິນເຂົ້າປຽກ. ວ່າ ໂອ້ ວ່າຄົນບ້ານນອກນີ້ໄປໃສກໍຕ້ອງກິນແຕ່ເຂົ້າປຽກ ເຂົ້າປຽກເສັ້ນ ລາວມັກກິນອີ່ຫຼີ. ແມ່ນ. ໂອ້ ວ່າຊັ້ນ. ຢູ່ລາວ ໂອ້ຍ ເກືອບທຸກມື້ ເຂົ້າປຽກຫັ້ນນະ ຢູ່ລາວຂ້ອຍກິນ. ປ່ຽນໃຈຢາກກິນເຂົ້າປຽກບໍ່? ບໍ່ວ່າໂອກາດໜ້າຊະ. Next time ເນາະ. Next time. ໂອ້ຍ ເວົ້າພາສາອັງກິດອີກໄປ. ມາ ຊິລອງກິນເຂົ້າຂາໝູ ໂອເຄ ຈາກຮ້ານ Thai Me Up. ໂອເຄ Thai Me Up. ລໍແປັບໜຶ່ງ. ໂອເຄ ລໍຈັກໜ່ອຍເນາະ. ຈັກໜ່ອຍແປັບໜຶ່ງ ຖ້າອາຫານພ້ອມ ແລ້ວຕອນນັ້ນຊິກວກກັບພີ່ນ້ອງເຂົາມາຊີມນຳກັນ. ຕົວະ. ໂອ້ ຄັ້ງແລກກິນອັນນ້ຳໝາກພ້າວ ໄດ້ກັບມາອາເມລິການີ້. Fresh coconut. ຢູ່ອັນນ່າ ຢູ່ສີຫອມເນາະ ເພິ່ນຂາຍໜ່ວຍນີ້ 10,000 ກີບ. 10,000 50 ເຊັນເດ້. ໂອ້ຍ ແມ່ນບໍ່? ອັນໜ່ວຍນີ້ຂາຍເທົ່າໃດ? ໜ່ວຍຢູ່ນີ້ 5 ໂດລາ. 5 ໂດລາເນາະ. ໂອ້ ໂອເຄ ເບິ່ງດູ ຊີມເບິ່ງ. ໜ້າຮ້ານ ຊີມເບິ່ງ ລາຄາໜ້າຟາມເດ້ຫະ. ຕະຫຼາດຮ້ານອື່ນ. ໂອ້ ວ້າວ ເປັນແນວໃດ? ຄັກຫຼາຍ. ອຸ້ຍ ໂອ້ ຫອມ ແລ້ວກໍຫວານພໍດີ. ຫວານພໍດີ. ຖ້າເນຍ ຖ້າລົດທຳມະດາ ຂ້າວຂາໝູເນຍ ຕ້ອງມີລົດປ່ຽວປະສົມນິດໆ ເພາະມັນຈະລົດມັນຈັດ. ຕົວນີ້ເອົາລາດເລີຍ ຮາດເລີຍ ຄ່ອຍໆ ຄ່ອຍໆ ຮວດເລີຍ ຊີມກ່ອນ. ໂອ້ ອັນນີ້ລາຄາຢູ່ອາເມລິກາເນາະ. ສົມທຽບໃຫ້ກັນຟັງ. ອັນນີ້ຂ້າວຕົວນີ້ຕ້ອງກິນກັບພລິກແບບນີ້ ຖ້າເກີດມັນລົດໄມ່ຈັດ ໄອ້ກະເພົາ. ຊີມມັນກ່ອນ. ໄອ້ກີ້ນີ້ກິນອັນນ່າ ເຂົ້າຂາໝູ ເຂົ້າຂາໝູ. ຄົນໝູກິນໝູເດີພີ່ນ້ອງເດີ. ຫຼາຍຄົນບອກວ່າຂ້າພະເຈົ້າອ້ວນປານໝູ. ບໍ່ເປັນຫຍັງ. ເປັນຄັ້ງທຳອິດບໍ່? ຄັ້ງທຳອິດໃນຊີວິດ ເພາະວ່າໄປຮ້ານໄປຫຍັງແຕ່ເທື່ອຫັ້ນ ໄປຢ່າງສູງສຸດຈະກິນເຝີ ເຂົ້າປຽກ ເຂົ້າປຸ້ນ. ຫ້ວຍ ດູດີຂຶ້ນມາແດ່ໜ້ອຍໜຶ່ງກໍລາບນະ ໄປຮ້ານມາ ເຂົາມີລາບ ມີໝາກປຽກຂົມໆ ກິນຕົວນັ້ນ. ສຳລັບຜັດກະເພົາເຂົ້າຂາໝູ ບໍ່ເຄີຍໄດ້ກິນຈັກເທື່ອ. ວ້າວ. ບໍ່ເຄີຍໄດ້ກິນຈັກເທື່ອ ແລ້ວບໍ່ເຄີຍອໍເດີ ເພາະວ່າບໍ່ເຄີຍກິນຫັ້ນນະ. ກໍເລີຍວ່າມື້ນີ້ຊິລອງ. ເດ້ ມາແລ້ວ. ອັນນີ້ຊິເປັນ chicken curry. ນ້ອງໜູມານັ່ງ. ດຽວຈະເອົາອັນນັ້ນໃຫ້. ເອົາໂລດໄດ໋ ນີ້ຂ້າພະເຈົ້າກໍໄດ້. ມາເດີພີ່ນ້ອງເດີ. ມາພີ່ນ້ອງເບິດທຸກຄົນເນາະ ມາກິນນຳກັນ. ຕາກເຂົ້າສາມັກຄີ. ຄັນມາບໍ່ທັນມື້ນີ້ ມື້ໜ້າມາກໍໄດ້. ຮ້ານ Thai Me Up. ຮ້ານ Thai Me Up ຢູ່ຖະໜົນ ຖະໜົນ First. First ກັບ Olive ເນາະ. First ບໍ່ນີ້? First, between First ກັບ Olive. ກະບໍລິເວນນີ້ກະມີຫຼາຍຮ້ານເນາະ. ແມ່ນ. ຄັນໄປບໍ່ຈື່ຖາມພີ່ນ້ອງກໍໄດ້ວ່າຮ້ານ Golden Bowl ເກົ່າຫັ້ນວ່າຊັ້ນ ເພາະວ່າກໍຊິວ່າເກົ່າ ເພິ່ນປ່ຽນມາເປັນ Fresco ແລ້ວເດ້. ຮ້ານມົ້ງ Golden Bowl ແຕ່ກີ້ຫັ້ນນາ ຢູ່ໃສວ່າຊັ້ນ ຂ້າງນີ້ແຫຼະ. Thai Me Up. ເຂົ້າຂາໝູ ແລ້ວກໍມີໄຂ່ດາວເນາະ. ຂ້ອຍກໍເສຍມາລະຍາດຂະໜາດ ກິນກ່ອນຄົນບ້ານນອກວັບໆ. ເອົ້າ ອັນນີ້ເປັນແບບຄົນລະຈານເດ້ ນັ້ນເປັນຈານຂອງເຈົ້າ. ອັນນີ້ເພິ່ນກໍມີຊອສເນາະ ມີແຈ່ວ. ແລ້ວນີ້ຊິເປັນກະເພົາ ອັນນີ້ກະເພົາໝູເນາະ ໂຕນີ້ແມ່ນບໍ່? ກະເພົາ ຕາຂ້ອຍບໍ່ເຫັນ. ກະເພົາຫຍັງພີ່ສັກ? ກະເພົາໝູ. ໂອ້ ກະເພົາໝູ ໂອເຄ. ມາເດີພີ່ນ້ອງ ມາຊິມເບິ່ງເດີ ຮ້ານ Thai Me Up ຕີເຂົ້າໄປໃນ Google ອອກມາໂລດແມ່ນບໍ່ພີ່? ມາ ໂອເຄ. ມາໄດ້. ໄທ ກໍຄືໄທ ມີ ແລ້ວກໍ Up. Thai Me Up Restaurant ຢູ່ຖະໜົນ First ກັບ Olive ເດີພີ່ນ້ອງເດີ. ເພິ່ນເປີດຫ້າມື້ ຈັນເຖິງສຸກ ຕັ້ງແຕ່ 10 ໂມງຮອດ 7 ໂມງແລງວ່າຊັ້ນ. To go ກໍໄດ້ ກິນຢູ່ໃນກໍໄດ້. ຂ້ອຍຢາກລອງໂຕນີ້ນີ້ ເນາະ. ຊິເປັນແບບ chicken curry ເປັນແກງກະລີເນາະ ເພິ່ນເອີ້ນເນາະ. ແກງກະລີໄກ່. ເພິ່ນມີອັນນັ້ນເດ້. ເບິ່ງ ເຮົາຕ້ອງສົດນ້ຳເບິ່ງຊະກ່ອນ ຊິເປັນຈັ່ງໃດ. ຊີມນ້ຳເບິ່ງຊະກ່ອນ. ໂອ້ ມີຮອດໜໍ່ໄມ້ນີ້ນີ້. ມີຮອດໜໍ່ໄມ້ພຸ້ນເດ້. ສູດລັບປະຈຳຮ້ານເພິ່ນ. ວ້າວ ແຊບ ເປັນໄງ? ແຊບ ແຊບ. ແຊບບໍ່? ຄັກ. ອັນນີ້ແມ່ນ ໄກ່ທອດ. ໂອ້ ໄກ່ທອດ. ໄກ່ທອດຫາດໃຫຍ່. ໄກ່ທອດຫາດໃຫຍ່. ແມ່ນບໍ່? ແມ່ນບໍ່ ສູດນັ້ນບໍ່ພີ່? ຫາດໃຫຍ່ ຫຼືຫາດເລັກ? ທອດໄກ່ ແຈ່ວບອງ ເຂົ້າໜຽວ ອາຫານບ້ານເຮົາ. ເອື້ອຍນ້ອຍນີ້ແມ່ນຄົນທາງໃດເອື້ອຍ? ໄທ ທາດຫຼວງ. ຄົນໄທວຽງຈັນ. ໂອ້ ວຽງຈັນ ທາດຫຼວງ. ທາດຫຼວງ. ພີ່ສັກລາວຢູ່ ໂຄລາດ ໄທໂຄລາດ. ເກີດຢູ່ໂຄລາດ ໄປໃຫຍ່ຢູ່ກຸງເທບ. ໂອ້ 4 ຂວບ. ມູນຮັກສອງຝັ່ງຂອງ. ແມ່ນບໍ່ລະ? ສອງຝັ່ງໂຂງ. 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 ມູນຮັກສອງຝັ່ງໂຂງ. ຂໍຖາມໄດ້ບໍ່ ອັນ ສູດອາຫານນີ້ ອັນເອົາມາແຕ່ໃສ? ແບບຮຽນມາແຕ່ລາວແຕ່ຫຍັງພຸ້ນບໍ່? ສູດອາຫານເຮົາຄົ້ນຄວ້າ ເຮົາເປັນຄົນມັກທ່ອງທ່ຽວເນາະ ທ່ຽວໄປປະເທດໄທ ໄປເບິ່ງເຣຊິປີຂອງເພິ່ນ ກິນແນວໃດ ໄປປະເທດລາວ ເຮົາ ບ້ານເຮົາກິນແນວໃດກໍຮຽນນຳເພິ່ນມາ ແລ້ວກໍມາຝຶກຝົນ ປັບປຸງ ກໍເລີຍອອກມາເປັນໜ້າເປັນຕາ ມາຂາຍແຊກັບພີ່ກັບນ້ອງ. ເປັນຄົນທີ່ມີພອນສະແຫວງເນາະ. ພອນສະແຫວງ. ສ້າງສັງເຫດ ສະແຫວງຫາ. ໄມ່ເຄີຍເປີດຮ້ານເລີຍ ເພາະວ່າເຮົາມັກກິນ ເປັນຄົນມັກກິນ. ໂອ້ ແລະອັນນັ້ນ ແລະອັນນັ້ນລະ ຮ້ານ ຮ້ານນີ້ເປີດມາດົນແລ້ວບໍ່? ເປີດມາ 2 ປີແລ້ວເຈົ້າ. 2 ປີແລ້ວເນາະ. ເຈົ້າ. ໂອ້ ແຕ່ວ່າອັນນັ້ນ Chicken Curry ນີ້ສ່ວນຫຼາຍຊິມານຳແບບນີ້ເນາະ ເສີບນຳເຂົ້າເນາະ. ເຈົ້າ. ອັນນັ້ນ ອັນແບບມີເຂົ້າ ແລ້ວກໍມີອັນນີ້ ແບບລາຄາເທົ່າໃດນີ້ ໂຕນີ້ນີ້? ໂຕນີ້ເຮົາຂາຍນີ້ Curry 18 ດອນ ແລ້ວເຂົ້າກໍ 3 ດອນ. ໂອ້ ພໍດີປະມານໝ່ອງ 20 21 ດອນ. 21 ດອນເນາະ. ເຈົ້າ. ແລ້ວກໍອັນໂຕນີ້ເດ ກະເພົາໝູນີ້ເດ? ກະເພົາໝູນີ້ 10 ກວ່າດອນ. 13 13 ກວ່າ 13 ດອນ 95. 13 ດອນ 95 ເນາະ. ແລ້ວກໍ ເຈົ້າ ຊິມີອັນແຈ່ວມານຳເນາະ ຊອສແມ່ນບໍ່ ໂຕນີ້? ໂຕນີ້ ກະເພົານີ້ຊິມີແຈ່ວ ອັນນ່າ ແຈ່ວໝາກເຜັດ. ໂອ້ ມີແຈ່ວໝາກເຜັດມານຳ. ນ້ຳພິກນ້ຳປາ. ໂອ້. ນ້ຳພິກນ້ຳປາ ແລ້ວກໍມີໄຂ່ຈຽວ ແລ້ວກໍມີຄິວຄັມເບີ ໝາກແຕງ. ແລ້ວກໍອັນເຂົ້າ ອັນຂາໝູນີ້ເດ ເທົ່າໃດໂຕນີ້? ເຂົ້າຂາໝູນີ້ກໍລາຄາສ່ຳກັນ 13 ດອນ 95. 13 ດອນ. 13 ດອນ 95 ເນາະ. ເຈົ້າ ມານຳໄຂ່ດາວ ແລ້ວກໍນ້ຳແຈ່ວ ນ້ຳພິກນ້ຳປາ ແລ້ວກໍນ້ຳຕົ້ມຂອງໝູ. ໂຕນີ້ແມ່ນບໍ່ ນ້ຳຕົ້ມຂອງໝູ? ເຈົ້າ. ໂຕນີ້ແຈ່ວນ້ຳປາ. ແຈ່ວນ້ຳປາ. ແລ້ວນີ້ຊິເປັນແບບອັນ ອັນນີ້ to go ເຂົາເຈົ້າ grab ແລ້ວກໍ ໂອ້ ມີ to go ເນາະ. ເຈົ້າ. To go ນີ້ ໂຕນີ້ 6 ດອນ 99 ມີເຂົ້າ ມີໄກ່ ແລ້ວກໍມີແຈ່ວບອງ ບໍ່ມີຜັກ. ໂອ້ ໂອເຄ ໂອເຄ ແບບເປັນແພັກເກັດ ເປັນແພັກເກັດ ເປັນແຕະ ເຈົ້າ. ແຈ່ວບອງສູດໂຄລາດ ຫຼືສູດວຽງຈັນ? ສູດຄົນລາວເຮົານີ້ແຫຼະ. ສູດວຽງຈັນເດີນີ້ເດີ. ປະສົມປະສານ. ເຮົາຊິລອງຊີມເບິ່ງ ຊິເປັນແຈ່ວບອງເນາະ. ເຈົ້າ. ເພາະວ່າເຮົາເປັນຄົນມັກກິນແຈ່ວ. ມັກກິນແຈ່ວ. ເຂົ້າໜຽວຈ້ຳແຈ່ວນີ້. ເບິ່ງ ຊິເອົາຄົນຂຶ້ນມາໃຫ້ ເອົາ ເອົາເບິ່ງ. ໂອເຄ ໂອເຄ ເປັນແນວໃດ ລົດຊາດແຈ່ວບອງ? ແຊບ. ແຈ່ວບອງບໍ່ແມ່ນແຈ່ວບອງເມືອງຫຼວງພະບາງເດ້ເນາະ. ແຈ່ວບອງຫຼວງພະບາງເຂົາເຈົ້າໃສ່ໜັງເດ້ເນາະ. ແມ່ນ. ແມ່ນ. ຫາງໝູຫຼືຫາງງົວ? ເຂົາເຈົ້າໃສ່ໜັງງົວ. ໜັງໝູ. ໜັງໝູ ນະ. ໜັງງົວ. ຂໍໂທດເດີ ຂໍ້ມູນຜິດພາດ. ໃສ່ໜັງງົວ ແຈ່ວບອງຫຼວງພະບາງ. ເປັນຈັ່ງໃດເຂົ້າປຽກຂອງເພິ່ນ? ແຊບເດ້ ມັນເປັນເສັ້ນເຂົາເຈົ້າຄັ້ນສົດ ໃສ່ໄກ່ ພໍດີເລີຍ. ເສັ້ນຄັ້ນສົດເນາະ. ແມ່ນ. ໂອ້ ອັນນີ້ເປັນເຂົ້າປຽກເພິ່ນຄັ້ນໂຮມເມດເດ້ນີ້ເນາະ. ເຂົ້າປຽກໄກ່. ເຂົ້າປຽກໄກ່ ໂອ້. ເຮົາກໍໄດ້ຊີມຫຼາຍສິ່ງຫຼາຍຢ່າງ. ອັນ Chicken Curry ນີ້ແຊບ ແຊບຫຼາຍເດີໂຕນີ້ ເຮົາມັກສຸດເລີຍໂຕນີ້. ແລ້ວກະນີ້ເຮົາກໍມັກນີ້ ໂຕນີ້ກໍແຊບນີ້ ໄດ້ຊີມແລ້ວ. ອັນໂຕນີ້ເຮົາຍັງບໍ່ຮູ້ນີ້ ເພາະວ່າຍັງບໍ່ໄດ້ຊີມ. ເປັນອັນນ່າ ເປັນອັນນ່າ ກະເພົາໝູ ແຕ່ວ່າເຮົາກິນອັນນີ້ເຮົາກະອີ່ມລະ. ອັນເຂົ້າປຽກຖ້ວຍເທົ່າໃດນີ້ອ້າຍ? ເຂົ້າປຽກນີ້ຖ້ວຍເທົ່າໃດ? ເຂົ້າປຽກເນາະ 12 ຫຼຽນ. 12 ຫຼຽນ 95 ເນາະ. ຄັບ. ໂອ້ 12 ຫຼຽນ 95. Two pad thai and one coconut drink. ມື້ນີ້ກໍຕ່າງທາຍລາຄາໃຫ້ເບິດທຸກຄົນໄດ້ເບິ່ງນຳເນາະ. ເປັນຈັ່ງໃດເນາະ ເຂົ້າຂາໝູນີ້? ຄັກປານຫຍັງ ເຂົ້າຂາໝູ. ຄັກປານຫຍັງເນາະ. ພໍດີອີ່ມ. ພໍດີອີ່ມ. ໂອ້ ມື້ນີ້ອາຫານຂອງພວກເຮົາກໍຍັງເຫຼືອຫຼາຍເນາະ ແຕ່ວ່າ ມັນຊິໄດ້ ເຮົາເປັນຄົນກິນບໍ່ຫຼາຍ. ມັນຊິໄດ້ to go ຊັ້ນນະບັດນີ້. ນີ້ເຮົາຍັງ ຊ້ຳນີ້ຄຳສຸດທ້າຍນີ້. ເອົາເລີຍ. ກິນອັນນີ້ເບິດກໍພໍດີ. 3 ນາທີຕອນຢູ່ຂ້າງຈານ. ດູຣຽນນະ ດູຣຽນນະ. ມັກ ດູຣຽນເນາະ. ອັນນີ້ກໍຄືຊິຕ້ອງບໍ່ໄດ້ລະເຮົາ ເພາະວ່າອີ່ມ ອີ່ມຄັກອີ່ມແນ່. ເຮົາກໍກິນເຂົ້າໜຽວກັບອັນນີ້. ອັນນີ້ເວົ້າອີ່ຫຼີໄດ໋ ບໍ່ແມ່ນວ່າເຮົາຕັ້ງຍ້ອງເພິ່ນ. ແກງກະຫຼີ່ໄກ່ນີ້ແຊບຫຼາຍ ແຊບ ຂອງເພິ່ນ. ແຊບຫຼາຍ. ແລ້ວກໍອັນນີ້ຂອງເພິ່ນກໍແຊບ ແຊບຫຼາຍນີ້. ເຂົ້າໜຽວກັບ ອັນນີ້ ເຂົ້າໜຽວກັບແຈ່ວບອງ ກັບປີ້ງໄກ່ ຕົ້ມ ທອດໄກ່. ຂອງເຮົາມັກຢູ່ແລ້ວນີ້ ຫາກແຕ່ວ່າເຮົາກິນຕໍ່ບໍ່ໄດ້. ຈັ່ງໃດລູນີ້ ເຂົ້າປຽກຂອງເພິ່ນ? ແຊບ ຊິໝົດແລ້ວເດ. ປົກກະຕິຂ້ອຍກິນເຂົ້າປຽກບໍ່ຫຼາຍປານນີ້ເດ້. ຂ້ອຍຈະກິນປະມານແບບເຫຼືອເຄິ່ງໜຶ່ງນີ້ ກາຍເຄິ່ງ ເຂົາເຈົ້າໃຫ້ຫຼາຍ ກິນບໍ່ໝົດ. ແຕ່ວ່າແຊບ ຍອມຮັບວ່າລົດຊາດມັນໂອເຄ ຄືແບບລົດຊາດອັນເຂົ້າປຽກບ້ານເຮົາເລີຍນະ ຄັນເສັ້ນສົດ ແຊບ. ແລ້ວກະລາຄາກະຖືວ່າໂອເຄ 12 ດອນເນາະ. ບາງຮ້ານນີ້ 17 18 ດອນພຸ້ນນະ. 15 17. ອັນນີ້ເພິ່ນຂາຍ 12 ດອນ 12 ດອນ 9. 12 ດອນ. ລາຄາໄປກັນໄດ້ເນາະ. ລາຄາກໍຖືວ່າໂອເຄ. ທີ່ຈິງເພິ່ນມີເຂົ້າໜຽວມະມ່ວງເດ້ ແຕ່ວ່າມື້ນີ້ກິນເຂົ້າປຽກຫຼາຍແລ້ວ ຄືຊິກິນບໍ່ໄດ້. ເອົາໄວ້ມື້ໜ້າ. ແມ່ນ ເພາະເຮົາກິນຫຼາຍໂພດມື້ນີ້ນະ. ກໍໄດ້ມາຊີມອັນອາຫານຢູ່ຮ້ານ Thai Me Up ເນາະ. Thai Me Up ລາຄາກໍພໍຟັງ. ລາຄາພໍຟັງ ແມ່ນ. ຄັນຜູ້ໃດຈະຕັ້ງລັດຕັ້ງເມືອງ ແລະ ກາຍມາກໍ ໂລເຄຊັນກໍຢູ່ຖະໜົນ First ກັບ Olive. First. ຖາມຫາຮ້ານ Thai Me Up ມາຊີມເບິ່ງເດີພີ່ນ້ອງເດີ. ມາຊີມລອງເບິ່ງ. ເພິ່ນກໍມີແບບອາຫານ grab and go ເນາະ. ຄັນຜູ້ໃດບໍ່ອັນນັ້ນ to go ມີເດ້. ຄັນຜູ້ໃດວ່າຢາກກິນຢູ່ໃນກໍມີ ມີ to go ກໍມີ. Thank you. Thank you. ໂອເຄ ມື້ນີ້ພວກເຮົາກໍໄດ້ອອກມາກິນເຂົ້າສວຍບໍ ຫຼືວ່າເຂົ້າແລງ? ເຂົ້າແລງເນາະ ເປັນເຂົ້າແລງ. ເຂົ້າແລງເນາະ. ເຂົ້າແລງຫຼືວ່າເຂົ້າສວຍນີ້ແຫຼະ ຢູ່ຮ້ານ Thai Me Up ເນາະ. ອາຫານຂອງເພິ່ນກໍແຊບຫຼາຍເດີ ຜູ້ໃດຢາກອອກມາຊີມເນາະ. ເຈົ້າຂອງເພິ່ນກໍນິໄສດີ. ອີສັກຄົນໂຄລາດ ແຕ່ກໍເອື້ອຍນ້ອຍເພິ່ນເປັນຄົນໄທວຽງຈັນ. ບັດນີ້ພວກເຮົາກໍຊິໄດ້ອອກເມືອແລ້ວເນາະ ອີ່ມຄັກອີ່ມແນ່ລະ. ອີ່ມ. ໂອ້ ແຊບຫຼາຍອາຫານຂອງເພິ່ນ. ກໍຊິໄດ້ຈົບຄລິບນີ້ໄວ້ສ່ຳນີ້ສາກ່ອນເນາະ ຖ່າຍໃຫ້ພີ່ນ້ອງໄດ້ເບິ່ງ. ໂອເຄ ບໍ່ມີຫຍັງເວົ້າບໍ່ ອ້າຍກິ? ຂອບອົກຂອບໃຈ ຝາກຊ່ອງແດ່ເດີພີ່ນ້ອງເດີ. ມີເວລາດຽວນີ້ພວກເຮົາມາພາກັນໄປຈອຍກັນ ແລ້ວກໍໄປຫາເລາະກິນເຂົ້າກິນນ້ຳ ເພາະວ່າຕອນນີ້ຄົນບ້ານນອກເພິ່ນກຳລັງປັບຕົວ ເພາະວ່າເພິ່ນມາແຕ່ລາວໃໝ່ ເພິ່ນກຳລັງປັບຕົວ ເພາະວ່າສວນຕ່າງໆ ນີ້ຊິໄດ້ພາກັນໄປ ແລະ ຊວນກັນໄປເນາະ ຕ່າງໄປຫຼິ້ນນຳກັນ. ແລ້ວກໍໃຫ້ພີ່ນ້ອງຄອມເມັນເຂົ້າມາເນາະ ຢາກໃຫ້ພວກເຮົາໄປຖ່າຍອີ່ຫຍັງເນາະ. ຢາກຖ່າຍສວນບໍ່ ຮ້ານອາຫານບໍ່ ຫຼືວ່າບ່ອນໃດເນາະ. ຢາກເຫັນຫຍັງວ່າຊັ້ນ ຢາກເຫັນຫຍັງໃຫ້ພີ່ນ້ອງອັນນ່າຄອມເມັນເຂົ້າມາ. ຊິພະຍາຍາມໄປກັບຄົນບ້ານນອກ ຊິໄປຖ່າຍໃຫ້ພີ່ນ້ອງເບິ່ງເນາະ. ຄອມເມັນເຂົ້າມາເດີພີ່ນ້ອງເດີ. ຝາກກົດໄລ ກົດແຊ ກົດຕິດຕາມໃຫ້ແດ່ເດີ. ໂອ້ ຂໍໂທດ. ເອົາເທົ່ານີ້ຕົວະເນາະ ເຮົາເນາະ. ໂອເຄ ເທົ່ານີ້ແຫຼະ. ເລີກລາພາຈາກ ໂຊກດີເດີພີ່ນ້ອງເດີ. ໂອເຄ ພໍ້ກັນໃນຄລິບໜ້າ. ສຳລັບຄລິບນີ້ ບາຍບາຍ ບາຍບາຍ ບາຍບາຍ. ຂໍຂອບໃຈເບິດທຸກຄົນທີ່ເຂົ້າມາເບິ່ງວິດີໂອຂອງເຮົາ.